ཡ་ཇུ་ལེ། ཡང་ལན་ཅིག་ལ་དྭགས་སི་སློབ་ཕྲུག་ལྷན་རྒྱས་ལ། ཏེ་ནེ་འི་སང་གོན་མའི་བི་ཌིའོ་ནང་ངས་ཉེ་ཞ་ལ་དྭགས་སི་མག་དྷ་ནེ་ང་ཏང་ཡོན་ཏན་གུན་སྒམ་ཡུལ་ལ་ཡོད་ཏུས་འི་དགག་བྱ་གུན་ནི་ཏུས་ལ་ང་ཏང་ཀ་ཟུག་ག་ཏུས་སི་ཕན་ཐོགས་ནན་ཏེ་རང་ངི་ཁྱིམ་མི་ཨ་ཞང་ཨ་ནེ་གུན་ནི་ཀེ་ནེ་སྦྱང་ཐུབ་ཅེས་ཨིན་ནོག། ཏེ་སྐོར་ལ་ཞུས་པིན། ད་འི་དེ་ཁག་གཉིས་པའི་ནང་ངས་ཅི་ཡ་ཁག་ཅན་ཨིན་ནོག། ཚས་ཞིང་བད་གུན་ཕྱོགས་ལ་ང་ཏང་ཆ་ཅེས། སྒམ་ཡུལ་ལི་མི་ཚེ་ཀ་ཟུག་ག་ཕུད་ད་ནོག། ཡང་ཏེ་བོ་མ་སྐྱིད་པོ་ཐད་པོ་ཉམ་པོ་ང་ཏང་ཀ་ཟུག་ག་ཐུས་ཉན་ཨིན། ཏེ་ཕྱོགས་ལ་ཆ་ཅེས་ཅི་ཡ་ཁག་ཅན་ནོག། ཏེ་བོ་ཞུ་ཨིན་ཉེ་ཞ། འི་ཀོ་རོ་ན་བྷའི་རས་སི་ནད་ངན་པའི་ང་ཏང་ང་སྟན་ཏེ་བཏང་ཨིན་ཅིག་ཏང་ཨིན་ནོག། འཇིག་རྟེན་གང་པོའི་ནང་ཏེ་ནེ་རྒྱལ་ས་ཆེན་མོ་གུན་ནི་མི་ཚེ་བོ་མ་སྟན་གཞི་མེད་ཁན་ནི་མི་ཚེ་ཞིག་ཨིན་ནོག་ཟེར་ཁན་བོ། དང་པོ་ད་ཏེ་ནེ་འི་ནད་གུན་རྒྱལ་ས་ཆེན་མོ་གུན་ནི་ནང་ཚང་མའི་སང་ཤུགས་ཅན་ཡོངས་ཏེ་ཤི་ཆད་མང་ཤོས་པོ་རྒྱལ་ས་ཆེན་མོ་སི་ཊི་མེ་ཊྲོ་པོ་ལི་ཊན་སི་ཊི་གུན་ནི་ནང་ཆེན་ནང་ཨིན་ནོག་ལེ། སོང་པ་ཡོང་ཅེས་སི་ཏུས་གུན་ནི་ནང་འོ་ཙོགས་སི་ནད་ངན་ཡང་ཡང་ཡོང་ཨིན་དུག་ཅེས་ཨིན་ནོག་ཞུ་བ་ནོག། རྒྱལ་ས་ཆེན་མོ་གུན་ནི་ནང་ཏེ་ན་ཏུས་པེ་ཀ་སྒམ་ཡུལ་ཚང་མའི་ནང་ཧ་ལམ་ཁྱབ་མ་ཆ་ཙོགས་ལ་ལ་དྭགས་སི་ནང་ད་ཏེ་ནང་ནའང་སྒམ་ཡུལ་གུན་ནི་ནང་འདི་ལན་མི་གུན་སྐྱིད་ཨིན་རྒྱགས་ཨིན་ཅིག་ཏང་བཞུགས་ཏེ་ཨིན་ནོག། རང་ངི་ཚས་ནང་ཞིང་བད་གུན་ཛད་ཨིན་ནང་ནང་མི་ཚང་མ་འཛོམས་ཨིན་ཅིག་ཏང་། སོང་པ་འོ་བོ་ལྟས་ཏེ་འཇིག་རྟེན་ནི་ཡུལ་མང་པོའི་ནང་ང་མི་གུན་ད་རྒྱལ་ས་སི་ཊི་ཕྱོགས་ནེ་ཏེ་ནེ་སྒམ་ཡུལ་གུན་ལ་ཆ་ཅེས་ལ་ན་ན་སལ་ཨིན་ཨིན་ཞུ་བ་ནོག་ལེ། སོང་པ་ཏེ་ཕི་ཡ་ང་ཏང་ལ་དྭགས་སི་སློབ་ཕྲུག་གུན་ཡང་ཏེ་ནེ་རྒྱལ་ས་ཅིག་པོའི་མི་ཚེ་ནང་ལས་སྣ་གུན་ཕྱོགས་ལ་སློབ་སྦྱོང་མ་ཛད་ད་ལ་སྒམ་ཡུལ་ལི་ནང་བཞུགས་ཤེས་པོ་མ་རིན་ཅན་ཧ་གོ་ཨིན་ནང་ཨིན་ནོག། དེ་རིང་འཇིག་རྟེན་ལ་ནད་ད་མ་ཡོངས་པིན་ནའང་ཏེ་ནེ་རྒྱལ་ས་གུན་ནི་ནང་ང་དུད་པ་ཅན་ནི་ལུང་སྤོ་ཀུ་ཅོ་ཅན་དྲི་མ་ཅན་གྱུར་ཨིན་ཅིག་ཏང་ཏེ་ནེ་སྒམ་ཡུལ་བོ་སྐྱིད་ད་མང་ང་རིན་བཞུགས་ཨིན་ཅིག་ཏང་མ་ནེ་ཡང་ཨིན་ནོག། ཏེ་ཀ་ནན་མ་འི་ནད་ངན་ཡོངས་ཏེ་ནོག་ལེ། སོང་པ་ཏེ་ཕི་ཡ་ལ་དྭགས་པ་ཙོགས་གུན་ལ་ད་མང་ང་ན་ང་ཛད་དགོས་ཤེས་ཨིན་ནོག། ཅི་ཟེར་ན་གོ་མ་ང་ཏང་རྒྱལ་ས་གུན་ནང་འབྲེལ་ཡོད་ཁན་ནི་ཊུ་རི་ཟམ་སྐོར་གཡེང་པ་གུན་ནི་ཀེ་ནེ་པེ་ནེ་ཡོང་ང་ནོག་ཟེར་ཏེ་ང་ཏང་མ་མང་པོ་ཞིག་སྐོར་གཡེང་ཕྱོགས་ལ་ཆ་ཀྱག། དེ་རིང་ང་ཏང་ཧ་གོ་ཨིན་ནང་ཨིན་ནོག། སྐོར་གཡེང་པ་སྐོར་གཡེང་སི་ལས་པོ་ཚང་མའི་སང་ཁྱད་ཆ་ཅེས་ཨིན་ནོག། ལོ་བན་ཞིག་ཚག་པ་ལ་དྭགས་སི་ནང་ང་ཊུ་རི་ཟམ་ཤེད་བཞུགས་ཤེས་མ་དཀའ་ལས་ཆ་ཅེས་ཨིན་ནོག། ད་ཏེ་ནེ་སྒམ་ཡུལ་ཕྱོགས་ལ་སྐྱོད་ཁན་ནི་མི་གུན་ལ་ཅིག་ད་རང་ངི་ལུང་སྤོ་གཙང་མ་ནང་ཁམས་བདེ་ཐང་སྤོ་ཐོབ། གཉིས་པ་ཏེ་ནེ་ལ་དྭགས་སི་སྒམ་ཡུལ་གུན་ནི་ནང་ང་ཡོང་ཅེས་སི་ལོ་གུན་ནི་ནང་ང་མང་ང་ནང་མང་ང་ཡོང་སྒོའི་སྐབས་གུན་ཡོང་ཅེས་ཨིན་ནོག། ཀ་ཟུག་ག་ཡོང་ཅེས་ཨིན་ནོག་ཞུ་ན། ཏེ་ནེ་ལ་དྭགས་ཏེ་ཡུལ་བོ་ཨིན་ནོག། རྒྱ་གར་ཙོགས་སི་ཡུལ་ཆེན་མོའི་ནང་ཀ་རུ་ཏེ་ནེ་དབྱར་ལ་སིལ་མོ་ཚས་ཚོད་མ་གུན་བད་ཉན་ན་ཀ་གུན་རྒྱ་གར་གང་པོའི་ནང་ང་ཉན་ན་མེད། ཨལ་པའིན་བེ་ཇི་ཊེ་བལ་ཟེར་ཁན་གུན་ཚོད་མ་སྔོན་པོ་ལོ་མ་ཅན་གུན་ཏེ་ནེ་ཡང་ཡུལ་ཚང་མའི་ནང་ང་དགུན་ལ་མེད་ན་ཉན་ན་མ་ནོག་རྒྱ་གར་ལ། ལ་དྭགས་སི་ནང་ང་དབྱར་རི་དཀྱིལ་ལའང་ཉན་ན་ནོག། ཀ་ཟ་ནེ་རྒྱ་གར་ལ་ཉན་ན་མེད། ད་ཏེ་ནེ་ལམ་གུན་བེན་ཅིག་ཏང་ཨིན་ནེ་ཟོ་ཇི་ལ་ཊ་ནལ་ཨིན་ནེ་མ་ན་ལི་ཕྱོགས་ནེ་ཡང་ཊ་ནལ་དྲུབ་པ་ནང་ཉམ་པོ་ཏེ་ནེ་ཚིར་ཀ་གུན་མ་ལ་མོ་ཆ་ཅེས་ཨིན་ནོག། གན་ཊ་14 25འི་ནང་ང་24འི་ནང་ང་ཏེ་ནེ་ལེ་ནེ་ལྡི་ལི་གུན་ཚག་པ་ལེབ་ཅེས་སི་ཏེ་ཏུས་སི་ཀ་ཚས་ཚོད་མའི་ཕི་ཡ་ལ་དྭགས་པོ་ཁོ་རང་མིང་ཅན་ཡུལ་ཞིག་གྱུར་ཅེས་ཨིན་ནོག། Vegetable basket of the country ཟེར་ར་ཙོགས་ལ་ཧ་ལེ། ད་ང་ཏང་ལ་དྭགས་པ་གུན་ནི་ཏེ་རྩལ་གུན་མ་སྦྱང་ན་མ་ལབ་ན། ཏེ་ནེ་ཕི་ལོག་ནེ་ཡང་མི་གུན་ཡོངས་ཏེ་ཚས་ཚོད་མ་གུན་ནང་བད་དེ་ཁྱེར་ཉན་ཅེས་ཨིན་ནོག། ཨིན་ན་སྤེ་ར་བོ་བོད་གུན་ནི་ནང་ང་རྒྱ་མི་གུན་ནི་ལོ་15 20ནེ་ཕར་ལ་ཅོ་ཨིན་ཡོངས་ཏེ་ཨིན་ནོག། བོད་པ་གུན་ལ་ཕན་ཐོགས་ཤིག་མེད་པ་ལ། ཏེ་ཕི་ཡ་ལ་དྭགས་པ་གུན་ནི་ཀ་ཁག་ཅིག་ཨིན་ནོག། འི་ཚས་ཚོད་མ་གུན་ཏེ་ནང་ནེ་ཡང་ཨོར་གེ་ནིག་ཕར་མིང་ཟེར་ཁན་བོ་ཀ་བོ་རིན་ཉིས་ལྡབ་ཙོགས་ཐོབ་བད། ཏེ་གུན་ཀ་ཟུག་ག་བད་ཨིན་ཏེ་བོ་ལོབ་ཤེས་པོ། ཏེ་བོ་ང་ཏང་ཨ་ཞང་ཨ་ནེ་གུན་ཚང་མའི་སང་དགེ་རྒན་རྒྱལ་ལ་ཨིན་ནོག། སོང་པ་ང་ཏང་ལབ་ཉན་ཅེས་ཨིན་ནོག། ས་ཀྱད་ང་ཏི་ལ་ག་སྔུན་མ་ནེ་ཉུང་མ་ནེ་མེད་ཀྱག། ད་དག་ས་ཐབས་སྣ་ཚོགས་བིང་ཨིན་ནོག། སོ་ལར་ཨེ་ནར་ཇི་ཉི་མའི་ཤུགས་སི་ཀ་མ་གློག་ཤུགས་མང་པོ་ལ་དྭགས་ཁོ་རང་ནེ་བིང་ཅེས་ཨིན་ཟེར་ནོག། ཏེ་ནེ་གྲོག་པོ་ནང་གཙང་པོ་ང་ཏང་ཡོད་དེ་ནོག། ཏེ་དོན་དག་པོ་ཨིན་སྐ་འཛོམས་མ་ནང་ཉམ་པོ་ཐང་སྟོང་པོ་ཚང་མའི་ཀ་ཚས་མི་འདྲ་མི་འདྲ་རྒྱ་གར་གང་པོའི་ཕི་ཡ་བད་ཅེས་སི་སྐབས་ཤིག་ལེབ་ཅེས་ཨིན་ནོག། ཏེ་ཏུས་པེ་ཀ་ཏེ་ནེ་ང་ཏང་གཞོན་ནུ་ཁྱོག་ཐོང་མང་པོ་ཞིག་གི་འི་ཕན་ཐོགས་ནན་ཏེ་རྒྱ་ཆེན་མོའི་ཀ་རྒྱ་གར་ལ་མེད་ཁན་ནི་ཚས་ཚོད་མ་གུན་བད་ན་ཏེ་ནེ་ཁྲི་ཕྲག་འབུམ་ཕྲག་གི་ཚོང་པ་ཆེན་མོ་གྱུར་ཉན་ཅེས་ཨིན་ནོག། ཏེ་བོའི་ཕི་ཡང་ང་ཏང་འི་རྩལ་གུན་ལབས་ཏེ་བོར་ན་སྣ་ཚོགས་མ་ཡོངས་པའི་ཕི་ཡ་ང་ཏང་སྟན་ཞི་ཆ་ཅེས་ཨིན་ནོག། ཏེ་ན་ཙོགས་ལ་ང་ཏང་སྒམ་ཡུལ་ལ་དུགས་པ་ནེ་ཕར་ལ་ཏེ་ནེ་ཀ་ལག་གི་ཁང་པ་ཀ་ཟུག་ག་རྩིག་ཨིན། ལས་སྣ་ཚོགས་ང་ཏང་ ཏུ་རོ་བ་ལང་ཀ་ཟུག་ག་ཧྲལ་ཨིན། ཨི་ཚང་མ་རིན་བཞུགས་ཤེས་ཨིན་ནོག། ཡོང་ཅེས་སི་ལོ་གུན་ནི་ནང་ཀ་ཏུས་པེ་ཀ་རྒྱལ་ས་གུན་ནི་ནང་དུག་ཅེས་པོ་བཀག་ས་ནང་བཀག་ས་ཡ་གམ་ཡང་སྒམ་ཡུལ་གུན་སྐྱིད་ད་ནང་སྐྱིད་ད་གྱུར་ཨིན། ཏེ་ཀ་ནན་མ་ཡོང་སྒོའི་སྐབས་གུན་ནང་སྒམ་ཡུལ་ལ་མང་ང་ཡོང་ཨིན། ལ་དྭགས་ཙོགས་སི་སྤེ་ར་ཏང་ན། ཏེ་ཕི་ཡ་ཉེ་ཞ་ཚང་མས་མེཐས་སའེནས་ཨིང་ལིཤ་གུན་ད་སྦྱང་ཨིན་བཞུགས་ས་ཛད། ཉམ་པོ་ཉམ་པོ་ཀ་སློབ་ཕྲུག་གུན་ནི་ཨི་རྩལ་གུན་སྦྱང་ཨིན། ཐོ་རེ་ཅི་གྱུས་སུའི་སང་སོ་དོ་ཅན་ཨི་ཙོགས་སློབ་ཕྲུག་གུན་གྱུར་ཨིན་ན། ཏེ་ཕི་ཡ་ཉེ་ཞ་ཨི་ཏུས་པེ་ཀ་ཕན་ཐོགས་ནན་ཏེ་རང་ངི་ཡུལ་ལི་ཕྱི་མི་ཨ་ཞང་ཨ་ནེ་གུན་ནི་ཀེ་ནེ་ཨི་ཡོན་ཏན་གུན་ཀ་ནེ་མེད་སྦྱང་ང་ཛད། ཡང་ཉེ་ཞ་རང་ངི་ཕྱོགས་ནེ་བི་ཌི་ཡོ་ཡ་ཨར་ཊི་ཀལ་གུན་ཀ་ནེ་མེད་ཀལ་ལ་ཛད། ངེ་དེ་ཞག་ཞུ་བ་ཙོགས་ལ་གསོལ་རས་སྣ་ཚོགས་ཉེ་ཞའི་ཕི་ཡ་སྲུངས་ཏེ་ཡོད་དོ། ཐུགས་རྗེ་ཆེ། སེག་མོ་ལེ་ཐུས་མི་མེམ་བར་དགེ་རྒན་སློབ་ཕྲུག་ཚང་མའི་ཕྱོགས་ནེ་ཉེ་ཞ་ཨིན་ནའང་རོགས་ཅོ་འ་དོ། ཇུ་ལེ།